เราดู messenger มาบอกกูมั้ย messenger มาพ้องเปียวท่าอะไรเพชรไม่อยากรู้สุดแล้วตัวเนี้ยอกูจนเปียวปะแม้นีเล่แต่เพชรจีบากูมั้ยยะบาเลยเอจนนมูนาเปียปะบอกกูมั้ยจนอิญบูดูมาเปียวแก่ในไอ้ไดบอกกูมั้ยดี messenger เนี่ยณีพี่รอวนพี่รอเพชรไม่อยากบากูมั้ยจนนมูนาเพชรที่มาบอกกูมั้ยจนพ้องเปียวท่าอะไรเพชรจีมั้ยเอไม่อยากบอกกูมั้ย messenger software เนี่ยณีพี่รอวนพี่รอเพชรไม่อยากบากูมั้ยจนอิญบูดูมาเปียวแก่ในไอ้ไดบอกกูมั้ยจนดีเพโปกันเนี่ยวนพี่รอเพชรจิมาบ่ครับเนี่ยเพโปกันเนี่ยพี่รอดีมาบ่ครับเนี่ยเมสเซนเจอร์ปုံนี้เนี่ยเอาตั้วไหนไล่มาบ่ครับเนี่ยตั้วไล่มาบ่ครับเนี่ยดีมาบ่ครับเนี่ยดีมาเมสเซนเจอร์ปုံนี้เนี่ยวนพี่รอเพชรจิมั้ยส่วนยังไม่อยากบ่ครับเนี่ยไม่อยากปาลุไม่อยากเลยสุดแล้วดีอะเคาท์มาบ่ครับเนี่ยดีอะเคาท์มาดี messenger ปုံ facebook ปกติดี messenger แบบกูตั้วไล่ตาเนี่ย auto messenger software เนี่ยโหยောက်ตัวได้ด้วยบ่ครับเนี่ย messenger address โหยောက်ตัวได้ด้วยเอถ้าเจ้าไม่รู้ไม่ย่าล่ะဖြစ်ไปครับเนี่ยถ้าส่วนเนาะดี account เราพ้องเปียวทาราดิဖြတ်ฉินเนี่ยส่วนเนาะตะนี้ไปใช่ป่ะครับเนี่ยบลูโลออกมาเลยสุดแล้วดี messenger software โหขณะဖြတ်ထုတ်ထားมาตาเลยဖြတ်လို့ဒီဖုံးပြောထားတာတွေကိုဖျက်လို့ရမှာပေါ့ခင်ဗျာကျွန်တော်နမူလက်တွေ့စမ်းပြရမှာပေါ့ခင်ဗျာကျွန်တော်ပထမဆုံးအနေနဲ့ဒီ messenger software ကို uninstall လုပ်လိုက်မှာပေါ့ခင်ဗျာပြီးမှသာကျွန်တော်ပြန်ထောင်းယူလိုက်မှာပေါ့ခင်ဗျာဒီ messenger software ကိုကျွန်တော်ဖျက်ထုတ်လိုက်ပါမယ်ခင်ဗျာဒီမှာ uninstall လုပ်လိုက်မှာပေါ့ခင်ဗျာတပီးရင်တော့ကျွန်တော်ခုနဖုံးပြောထားတာကိုကျွန်တော်ဝင်ပြီးတော့ဖျက်ကြည့်မှာပေါ့ခင်ဗျာကျွန်တော် Facebook account ကိုပြန်သွားလိုက်မှာပေါ့ခင်ဗျာဒီမှာ Facebook ကိုသွားလိုက်မယ်ပြီးတော့ဒီမှာကျွန်တော်တို့ရဲ့ messenger ပုံလေးပေါ့ခင်ဗျာဒီ facebook ရဲ့ messenger ပုံရှိတဲ့နေရာလေးကိုတစ်ချက်နှိပ်ဝင်လိုက်ပေါ့ခင်ဗျာဒါတော့ကျွန်တော်ကုတ်ကလေးတောင်းတော့ပေါ့ခင်ဗျာကုတ်ကလေးတစ်ချက်ရိုက်ထပ်ပေးလိုက်အောင်ပေါ့ခင်ဗျာအဲဒါဆိုရင်တော့ကျွန်တော်ဝင်ဖြတ်ကြည့်မှာပေါ့ခင်ဗျာတကယ်လို့ဒီလိုမပေါ်တဲ့ဖုန်းတွေကြာတချို့ဖုန်းကြာလဲဒီလိုပေါ်တယ်ခင်ဗျာကျွန်တော်ပုံလေးတစ်ပုံပြမှာပေါ့ခင်ဗျာတချို့ပုံကြံဒီလိုပုံစံမျိုးပြမှာပေါ့ခင်ဗျာကျွန်တော် messenger software ကိုယူมาလာဒါမှ facebook ကနေပြီးတော့ဝင်ပြီးတော့chat มาလာပေါ့ခင်ဗျာအဲဆိုရင်တော့ဒီလိုပုံလေးပေါ်ရင်တော့ဒီမှာ chat on facebook ကနေဝင်လိုက်ပါခင်ဗျာ chat on facebook ကနေဝင်လိုက်ရင်ကျွန်တော်တို့ဒီနေရာပြန်ရောက်သွားမှာပေါ့ခင်ဗျာကျွန်တော်တို့ chat on facebook ကနေဝင်ရင်အခုကျွန်တော်တို့ဒီနေရာထဲကိုရောက်သွားမယ်အဲဆိုရင်တော့ကျွန်တော်တို့ဒီမှာဖြတ်ကြည့်မှာပေါ့ခင်ဗျာကျွန်တော်ရဲ့ account မှာဖုံးပြောထားတာကိုဒီမှာဖြတ်ကြည့်လိုက်မယ်နှိပ်ပြီးတော့ဖြတ်ကြည့်လိုက်မယ်အဲဒါဆိုရင်တော့ဒီမှာအမှိုက်ပုံလေးပေါ်နေပါပြီခင်ဗျာလက်တွေးဒီမှာဖြတ်လို့ရပြီပေါ့ခင်ဗျာပြီးတော့ဒီမှာကျွန်တော်တို့ဘလို့ဖြတ်ချင်တာလဲပေါ့ခင်ဗျာဒီမှာကျွန်တော်တို့ unsend အပေါ်ကအမှိုက်ပုံနဲ့ဖြတ်မလားပေါ့ခင်ဗျာ unsend for you နဲ့ဖြတ်မလားကျွန်တော်တို့ကဒီမှာ unsend for you နဲ့ဖြတ်လိုက်ရင်ကျွန်တော်ဒီမှာ remove ပေါ့ခင်ဗျာအဲဒါဆိုရင်တော့ပြတ်တော့ပါပြီခင်ဗျာဒါတော့ကျွန်တော်တို့ဟို messenger မှာဖုံးပြောထားတာတွေဖြတ်မရဘူးဆိုတဲ့သူတွေအတွက်ပေါ့ခင်ဗျာအခုနည်းနည်းဖြတ်ကြည့်ပါခင်ဗျာအဆင်ပြေပါတယ်အားလုံးအဆင်ပြေကြပါစေခင်ဗျာ